Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་དེ་ནས་ཞག་ཁ་ཅིག་སྔན་ལ་ཡིན་ན་ཆེ་ནལ་བརྒྱུད་དེ་ངེད་ཅག་རང་སྤྱན་ལམ་སྙན་ལམ་མ་ངས་ཆོས་རྒྱལ་མྱ་ངན་མེད་རྒྱལ་པོ་ཨ་ཤོ་ཀ་དང་ཡང་ང་ཏང་ནང་པའི་དགེ་སྦྱོང་ཞུ་ནང་དགེ་སློང་ཞུ་ནང་བྷན་ཏེ་ཞུ་ནང་བྷིག་ཤུ་ཞུ་ནང་ཁོང་ངི་ཁེ་ན་བར་ལ་ཞལ་ཏ་སྐྱོད་མཁན་ཅིག་ནང་དེ་ནས་ཞལ་ཏ་སྐྱོད་དེ་སྟིང་ནས་ཁོང་ཅི་ཅི་ཞལ་ཏ་རེ་སལ། ཡང་ཁོང་ཅི་མཛད། དེ་ཀ་ན་ང་ཏང་ཁེ་ནང་མ་བསླབ་བྱ་མ་བཟང་པོ་རེ་ཐོབ་ཅེས་སི་དེ་ནས་སྐབས་འདུག། དེའོ་བསམ་སེ་དེ་ནས་ངས་ངེད་ཅག་སྐུ་མདུན་ལ་བརྙན་ཐུང་གི་ཆུང་ཅིག་ཕུལ་པིན། དེ་བས་ན་སའུན་པོ་མ་ན་ཡོང་བ་མི་འདུག་མོ་ལེ། དེ་ནས་མང་པོ་ལོན་མ་ལ་ཟ་དེ་ན་ང་དེའོ་ཁྲིག་ཅོ་ཅེས་སི་བརྩོན་འགྲུས་ཅོས་པིན། ཁྲིག་མ་སོང་། སྐྱོད་པ་ད་དེའོ་ཞིག་སེ་ན་དེ་ནས་དེ་རིང་ཨི་གློག་ཐུང་སོ་མ་ཁུ་རེ་མཇལ་ལེན། ཆོས་རྒྱལ་མྱ་ངན་མེད། ཡང་ན་སམ་རཱཊ་ཨ་ཤོ་ཀ། ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་མ་རྒྱལ་པོ་ཆེན་མོ་ནང་དེ་ནས་ཁོང་ཁེ་ནང་བདེན་པའི་ང་ཏང་ནང་པ་སངས་རྒྱས་པའི་བསྟན་པའི་ཕི་ཡ་ཁེ་ནང་མ་རྒྱལ་པོ་ཁག་ཅན་ཅིག་ནང་མ་ཕྱག་ལས་གང་ཤན་མཛད་མཁན་ཅིག་ནང་དེ་ནས་ང་ཏང་ནང་པ་སངས་རྒྱས་པ་ངོ་བརྗེད་མི་ཐུབ་ཅེས་སི་དེ་ནས་བསྟན་པའི་ཕི་ཡ་ཁེ་ནང་ཁོང་ངི་མཛད་པ་འཕྲིན་ལས་ཀུན་མ་ངད་ཅན་མ་བཟང་པོ་བསམ་གྱིས་མི་ཁྱབ་པ་བཞུགས་སེ་ནོག། ཡོད་པ་སང་ན་ཁོང་ཁེ་ནང་བདག་ཅག་གི་སྟོན་པ་སངས་རྒྱས་སྐུ་མྱ་ངན་ལས་འདས་སེ་ཕལ་ཆེར་ལོ་བརྒྱད་ཀྱི་སྟིང་ན་ཁེ་ནང་ཕེབས་ཀ་ནོག། སྔན་ལ་ཁེ་ནང་ཁོང་མ་གྱོང་པོ་ནང་མ་དེ་ནས་ཐུགས་ཁྲོ་ཅན་ནང་དེ་ནས་མ་དཀའ་ངལ་ཅན་ནང་དེ་ཟུག་ཞིག་གི་རྒྱལ་པོ་བཞུགས་སེ་ཡོད་ཐུག་འདུག་ཨ་ལེ། ཡིན་ནའང་དེ་ནས་ང་ཏང་ཀ་ལིང་ཟེར་ས་དག་ས་ང་ཏང་ཨུ་རེ་སེ་ན་ཡིན་ནོག། དེ་ནས་ཀ་ལིང་གི་རྒྱལ་པོ་ནང་མཉམ་པོ་ཁེ་ནང་དམག་མ་ཆེན་མོ་སྐྱོད་ཀྱག། ཨི་སམ་རཱཊ་ཨ་ཤོཀ་ནང་ཀ་ལིང་གི་རྒྱལ་པོའི་གཞུང་ང་དེ་དམག་མི་ན་ཁེ་ནང་ང་ཏང་སྔན་མའི་ཟེར་ཆ་ཟེར་བ་མི་འདུག་ཨ་ལེ། ཁྲག་གི་རྫིང་སྐྱིལ། རུས་པའི་རྫ་ཕབ་ཟེར་རེ། དོ་ཙོགས་སི་དམག་མ་ཆེན་མོ་སྐྱོད་པ། དེ་ན་ཁེ་ནང་ཆོས་རྒྱལ་མྱ་ངན་མེད་ལ་ཡང་ན་ཨ་ཤོ་ཀ་ཁེ་ནང་རྒྱལ་ཁ་ཐོབ་པ་མཛད་ཀྱག་ཡིན་ན་ལེ། དམག་མི་ན་ཁོང་རྒྱལ་ཁ་ཐོབ། རྒྱལ་ཁ་ཐོབ་སེ་སྟིང་ན་དེ་ནས་གར་གར་དམག་སོང་། ཅི་ཅི་གནས་ལུགས་འདུག། དེ་ནས་ཁོང་གཟིགས་རྟོག་མཛད་ད་སྐྱོད་ཙ་ན། དེ་ནས་བདེན་པའི་དེ་ག་ཇ་ཡེ་ཀ་ག་གནས་པའི་ཀ་ཨི་དམག་པོ་སོང་ཡིན། དེ་གནས་ལུགས་པོ་མཐོང་སེ་ནང་། དེ་ནས་ཁོང་གི་སེམས་ཁོ་རང་སྙིང་ཁོ་རང་སེ་ཀ་བུད་མཁན་ཙོགས་སི་གནས་ལུགས་ཤིག་ཡོད་ཀྱག། མ་མི་མང་པོ་ཁེ་ནང་ས་དེ་རོ་ཐང་ཅོས་སེ་ཡོད་ཀྱག། ཐང་སྐང་སེ། དེ་ནས་མ་ཕྲུ་གུ་མང་པོ་དེ་ནས་རང་ངི་ཨ་བ་ལེ་ངོན་གྲོངས་སེ་དེ་ནས་ངུས་ཀྱག། མ་རྒད་པོ་རྒད་མོ་མང་པོ་ཁེ་ནང་དེ་ནས་ངའི་ཕྲུ་གུ་ཡི་དམག་པའི་ནང་ཤི་ཟེར་རེ་ངུ་མཁན་ནང་། མ་བུ་མོ་མང་པོ་ཁེ་ནང་ཡིན་ན་དམག་པའི་ནང་ཁེ་ནང་ངའི་མག་པ་ཤི། ངའི་ཕྲུ་གུ་ས་ཅི་ཅོ་ཅོ་ང་ངལ་བ་ཅན་ཡིན། ཁོ་རང་མེད་ནི་སུའང་མེད་ནང་ན། ཕྲུ་གུ་ནང་ཚང་མ་སྲ་སྐྱོང་ཅོ་མཁན་པོ་བཞུགས་མཁན་ཙོགས། དོ་ཙོགས་སི་ཁེ་ནང་དེ་ནས་དེ་མེད་མ་གནས་ལུགས་སི་བཙོག་པོ་ནང་མ་སྐྱོ་མོ་ཅན་ནི་གནས་ལུགས་པོ་གཟིགས་སེ་ནང་། དེ་ནས་ཁོང་ངི་ཐུགས་སེམས་སི་ནང་མ་འགྱུར་བ་ཆེན་མོ་ཡོངས་ཀྱག། ཡང་མཉམ་པོ་མཉམ་པོ་ཁེ་ནང་དེ་ཕྲུ་གུ་ཚང་མ་ནང་དེ་རྒད་པོ་རྒད་མོ་གང་ནི་རང་ཕྲུ་གུ་དམག་གི་ནང་གྲོངས། དེ་བུ་མོ་གང་ཁེ་ནང་རང་ངི་མག་པ་དམག་གི་ནང་གྲོངས། དེ་གནས་ལུགས་པོ་མཐོང་སེ་ནང་དེ་ནས་ཐུགས་སེམས་མ་སྐྱོ་མོ་ནང་དེ་ནས་སྐྱོ་སྣང་མ་དྲག་པོ་སྐྱེ་མཛད་ཀྱག་ན། དེ་སང་སྔན་ལ་ཁེ་ནང་དེ་ནས་ཆོས་རྒྱལ་མྱ་ངན་མེད་དེ་ནས་ག་ཆོས་ལུགས་ཤིག་ཡ་བརྟེན་ནས་ཀྱག་ཞུ་ན། དེ་ནས་བདེན་པའི་ང་ཏི་རྒྱ་གར་རི་ནང་སྔན་ལ་དེ་ནས་ད་ང་ཏང་ཝེ་དིག་དྷ་རམ་ཞུ་རུ་པ་ལ་ཝེ་དིག་དྷ་རམ་ཞུ་མཁན་ནང་དེ་ནས་ཨ་ཇི་བི་ཀ་ཞུ་མཁན་ནང་དེ་ནས་སང་ཁྱ་ཞུ་མཁན་ནང་། སང་ཁྱ་ཟེར་ན་མུ་སྟེགས་གྲངས་བསྟན་པ་ཞུ་ང་ཏང་། དེ་ཆོས་ལུགས་སུ་མ་སྣ་ཚོགས་ཤིག་ཡོད་ཀྱག། དེ་ཀུན་ལ་བརྟེན་ཅེས་མེད་ནི། དེ་ཚགས་པ་ཁེ་ནང་ཆོས་རྒྱལ་མྱ་ངན་མེད། དེ་ནས་ང་ཏི་སངས་རྒྱས་སི་བསྟན་པ་ཁེ་ནང་ཆུ་ད་ཟ་ཟེར་མེད་ཀྱག། སངས་རྒྱས་སི་བསྟན་པ་ཁེ་ནང་ཁོང་རྗེས་འཇུག་མེད་ཀྱག། ཡིན་ནའང་ཁོང་ཁེ་ནང་དེ་ནས་ང་ཏི་ནང་པའི་དགེ་སློང་ཞིག་ནང་མཇལ། དེ་དགེ་སློང་པའི་ཀ་ན་དེ་ནས་ཁོང་ཁེ་ནང་ཆོས་དེ་དེ་ཟུག་རེ་ཞུས། དེ་རེ་དེ་དགེ་སློང་པོ་ཁེ་ནང་ད་ཆོས་རྒྱལ་ནང་ཁེ་ནང་ཨི་ཟུག་གོ་ ཐུགས་ཁྲལ་མ་མཛད། ཅི་ཆ་ཁན་སོང་ཚར་ཡ་ནོག། བུད་ཚར་ཁན་ལ་ཁེ་ན་ང་ཏི་ལ་ག་ཅང་ཅོ་ཐབས་མེད་ཀྱག། མ་འོངས་པའི་སང་མ་མང་པོ་ང་ཏང་མདུན་བསུ་བ་ཉན་ན་མ་ནོག། ད་ལྟ་ཁེ་ན་དག་ས་དག་ས་ཁེ་ན་ང་ཏི་ཕི་ཡ་མ་ཁག་ཅན་ནི་ནོག། ད་དག་ས་ཉེ་རང་ཁེ་ན་དེ་ཙམ་རྒྱལ་པོ་ཆེན་མོ་བཞུགས་སེ་ནོག། དེ་ནས་ཉེ་རང་ཁེ་ན་དེ་ཙམ་ཤེད་ནང་དཔུང་ནང་ཁྱུད་ནང་རྩལ་ནང་དེ་ཚང་མ་ཡོད་དེ་ཀ་ལིང་ངི་ཁེ་ན་དམག་པོ་ཉེ་རང་དྲག་སེ་ནོག། རྒྱལ་ཐོབ་སེ་ནོག། དེ་ན་ངར་ནང་ཤུགས་ནང་སྟོབས་ནང་དེ་ཚང་མ་ཁེ་ན་ས་ལེ། དེ་ནས་སེམས་ཅན་ནི་འགྲོ་དོན་མཛད་ན། མི་ཀུན་ལ་ཁེ་ན་བྱམས་ནང་སྙིང་རྗེ་ནང་མཉམ་པོ་ཁེ་ན་དེ་ནས་ཉེ་རང་ཁེ་ན་དབང་མཛད་ན། ཕྱུགས་ལྟོགས་མ་གཟིགས་ས་ཁེ་ན་སྙོམས་ཞུགས་ན། ཉམ་ཆུང་ངལ་བ་ཅན་འུ་ཐུག་ཚང་མ་ཁེ་ན་གྲོགས་དང་འཕྲིན་ལས་མཛད་ན། དེ་ནས་བདེན་པས་ད་སྔ་ནས་བུད་ཚར་ཁན་ནི་དེ་ནས་ཉེ་རི་དེ་འགྱོད་པ་ཚང་མ་ཁེ་ན་སེལ་ཆ་ཟེར་ནོག། དེ་ནས་ཉེ་རང་ཁེ་ན་ཞི་བའི་ལམ་མི་ཀ་འགྲུལ་ལེ། དེ་ནས་སེམས་ཅན་གྱི་འགྲོ་དོན་ཕྱོགས་མེད་དུ་མཛད་ན། དེ་ན་ཁེ་ན་ས་སངས་རྒྱས་ལ་ཉེ་རི་དག་སེ་ཐུགས་ཚེར་ཁེ་ན་ཡོད་ཁན་ནང་སྐྱོ་སྣང་ཡོད་ཁན་ནང་ཐུགས་མི་བདེ་ཅེས་པོ་ལ་ཁེ་ན་སྨན་ནི་ནོག་ཞུ་སེ། དེ་ནས་ཁོང་མོལ་པ་སང་ན་དེ་ཀ་ན་བདེན་པས་དེ་ནས་ཁོང་ནང་པའི་སངས་རྒྱས་པའི་བསྟན་པ་ཆུད་ཀྱག་ཞུ་ནོག་ཧ་ལེ། ནང་པ་སངས་རྒྱས་པའི་བསྟན་པ་ཆུད་པ་ཙམ་ཞིག་མེན་ཁན། དེ་ནས་རྒྱ་གར་ནང་རྒྱ་གར་རི་ཐ་ཏོ་ཐ་མ་ཡོད་ཁན་ནི་ང་ཏང་ཁྱིམ་མཚེས་སི་ཡུལ་ཚང་མ་ནང་དེ་ཚང་མའི་ནང་དེ་ནས་སངས་རྒྱས་ཀྱི་བསྟན་པ་རིན་པོ་ཆེ་རྒྱ་ཞུ་བ་མཛད་ཅ་ན་འཕེལ་ཞུ་བ་མཛད་ཅ་ན་དེ་ཟུག་ཕྱག་ལས་མ་གང་ཤན་མཛད་ཀྱག། དཔེར་ན་ང་ཏང་སི་རི་ལང་ཀ་གུན་ནི་ནང་ཁེ་ན་གོ་མ་རང་སངས་རྒྱས་ཀྱི་བསྟན་པ་རྒྱལ་པོ་སམ་རཱཊ་ཨ་ཤོ་ཀའི་དུས་ལ་ཆོས་རྒྱལ་མྱ་ངན་མེད་ཀྱི་དུས་ལ་ཁེ་ན་ཕེབས་ཀྱག་ཞུ་བ་ནོག། ཁོང་ཁེ་ན་རང་ངི་བུ་མོ་ནང་བུ་ཚ་གཉིས་ཀ་ཕྲུ་གུ་གཉིས་ཀ་ཁེ་ན་གཅིག་པོ་དགེ་སློང་གཅིག་པོ་དགེ་སློང་མ་མཛད་དེ། དེ་ནས་སི་རི་ལང་ཀ་ལམ་བཅུག་སྟེ་ཧ་ལེ། ཁོང་ཡབ་སྲས་སི་མཚན་ལ་ཁེ་ན་མ་ཧེན་དྲ། དེ་ནས་བུ་མོའི་མཚན་ལ་ཁེ་ན་སང་མི་ཏྲ་ཞུ་སེ། དེ་གཉིས་ཀ་ཁེ་ན་གཅིག་པོ་དགེ་སློང་གཅིག་པོ་དགེ་སློང་མ་མཛད་དེ། དེ་ནས་སི་རི་ལང་ཀ་སངས་རྒྱས་སི་བསྟན་པ་རིན་པོ་ཆེ་དར་ཞིང་རྒྱས་པ་མཛད་ཅ་ལ་ཁེ་ན་སལ་ཀྱག། མ་ཚད་པའི་ང་ཏི་རྒྱ་གར་རི་ནང་ཁེ་ན་ཆོས་རྒྱལ་མྱ་ངན་མེད་དེ། དེ་ནས་མཆོད་རྟེན་ཁོ་རང་1084་བཞེངས་མཛད་ཀྱག་ཞུ་བ་ནོག། ད་དེ་མཆོད་རྟེན་ཚང་མ་ཉམས་ཆག་ཞུ་དེ་དག་ས་མ་མང་པོ་མེད་ད་ནོག། མཆོད་རྟེན་གཅིག་གཅིག་ཁེ་ན་དེ་ནས་དག་ས་ང་ཏང་གནས་མཆོག་དམ་པ་ང་ཏང་ནང་པ་སངས་རྒྱས་པའི་ཕི་ཡ་ས་སང་རྩ་ཅན་ས་སང་བྱིན་རླབས་ཅན་ས་སང་གནས་ཆེན་མོ་གནས་མཆོག་རྡོ་རྗེ་གདན་ག་རུ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པ་སངས་རྒྱས་པའི་གནས་ཆེན་པའི་ཀ་དེ་ནས་རྒྱལ་པོ་ཨ་ཤོ་ཀས་ཁེ་ན་དེ་ཀ་མ་ཧཱ་བི་ཧ་ར་ཞུ་སེ། དེ་ནས་དགེ་སློང་ནང་དགེ་འདུན་ཚང་མ་བཞུགས་ཤེས་སི་མ་དགོན་པ་ཆེན་མོ་ན། དེ་ནས་དག་ས་མ་ཧཱ་བོ་དྷི་བི་ཧ་ར་ཞུ་བ་མི་འདུག་བ། མཆོད་རྟེན་ཆེན་པོ། རྡོ་རྗེ་གདན་ནི་མཆོད་རྟེན་ཆེན་མོ། དེ་ནས་བདེན་པའི་རྒྱལ་པོ་ཨ་ཤོ་ཀ་བཞེངས་མཛད་ཁན་ནི་མཆོད་རྟེན་ཡིན་ཀྱག། སྐྱོད་པ་ཚང་ན་དེ་ཙོགས་སི་རྒྱལ་པོ་མ་ཆེན་མོ་ནང་དེ་ནས་འདི་ཟུག་གོ་དེ་ནས་ཆོས་རྒྱལ་ཟེར་ཁན་བོ་བདེན་པའི་ད་ཨ་སི་ཆོས་རྒྱལ་མྱ་ངན་མེད་ཞུ་སེ། ཆོས་རྒྱལ་པོ་དེ་ན་ཡིན་ཀྱག། ང་ཏང་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཞུ་བ་མི་འདུག་ཨ། ད་འཁོར་ལོས་སྒྱུར་བའི་རྒྱལ་པོའི་གྲངས་སི་ན་ཁོང་ཡོང་ད་ནས་དེ་ད་ང་ཞུ་མི་ཤེས། དེ་ནས་བདེན་པའི་ཨ་སི་རི་འཁོར་ལོས་སྒྱུར་བའི་རྒྱལ་པོ་ཚོ། དེ་ནས་སངས་རྒྱས་ཀྱི་བསྟན་པ་ཁེ་ན་རིན་པོ་ཆེ་ཁེ་ན་མ་ཞབས་ཏོག་གང་ཤན་ཞུ་ཁན་ནི་རྒྱལ་པོ་ཆེ་ཆོས་རྒྱལ་མྱ་ངན་མེད་ཆེ། ང་ཁེ་ན་ང་ཏང་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་འབྲི་ཡ་མཛད་ཁན་ནི་མྱ་ངན་མེད་ཀྱི་མདོ་ཞུ་ཁན་ནི་དེ་ནི་དཔེ་ཆ་ལག་ག་སླེབས། དེའོ་ང་ཞིག་རོགས་པ་ཉན་མ་བདེ་མོ་འདུག་དཔེ་ཆ་ལེ། སྐྱོད་པ་དེ་ན་ཁེ་ན་དེ་ནི་རུང་མ་མང་པོ་འདུག་ད་ཆོས་རྒྱལ་མྱ་ངན་མེད་ཀྱི་སྐོར་ལ། དེ་ན་རུང་ཅིག་ཅིག་ང་མ་བདེ་མོ་ཚོར་ཉེ་རང་ལེ་ཆུང་ཅིག་དེའོ་ཉེ་ཞ་རང་ཁེ་ན་ཞུན་མཚམས་སེ་དེ་འདྲའི་དག་ས་ང་མཇལ་ཡིན། རུང་སྤོ་ཅི་འདུག་ཞུ་ན་ཁེ་ན་ད་སྔར་ལ་ཁེ་ན་རྒྱལ་པོ་ཁེ་ན་མ་དཀའ་ངལ་ཅན་ནང་མ་ཐུགས་ཁྲོ་ཅན་ནང་དེ་ནས་མ་ཟིལ་ཅན་ནང་འདི་ཟུག་ད་ཡོད་ཀྱག་པ། ཡིན་ནང་གྱོང་པོ་ཙ་པིག་བཙོག་པོ་བཙོག་ཡོད་པ་སང་ཅན་ད་ཨ་ཤོག་ཞུ་སེ། ཁོ་ཅན་ད་ཨ་ཤོག་ཨང་ཞུ་རུ་བ་ཅན་ད་ཟེར་ན་མ་ན་ཐུ་ཨ་རི་དང་ང་ཏང་བར་ཆ་མེད་ན་ལེ། ང་ཏང་ལ་དྭགས་སི་རྒྱལ་རབས་སི་ན་ལྷ་ཆེན་བ་གན་ཟེར་རེ། མིང་ངན་བཏགས་པ་ཙོགས་ལ་ ཨིན་ཐིག་འདུག་བ་ལེ། ཅན་ཨ་ཤོག། སྟིང་ན་སངས་རྒྱས་ཀྱི་བསྟན་པ་རིན་པོ་ཆེ་ནང་མཇལ། ཁོང་སངས་རྒྱས་ཀྱི་བསྟན་པ་རིན་པོ་ཆེ་ནང་བཞུགས། སྐྱབས་གནས་དཀོན་མཆོག་གསུམ་མི་དེ་ནས་གོས་ཀ་ཁུར་རེ། དེ་ནས་ཁོང་ནང་པ་སངས་རྒྱས་པ་གྱུར་རེ། ཨིན་ན་གྱུར་རེ་སྟིང་ན་དེ་ནས་ཁོང་མ་སྦོལ་མོ་ནང་དེ་ནས་བདེན་པའི་ཨ་སི་ལི་ཆོས་རྒྱལ་ཁོ་རང་དེ་ནས་སེམས་ཅན་ཐམས་ཅད་ལ་བྱམས་ན་སྙིང་རྗེ་བསམ་གྱིས་མི་ཁྱབ་པ་མཛད། ག་ཟུག་བ་ཁེ་ན་དེ་ནང་པའི་དགེ་སློང་གིས་ཁོང་ང་གསུངས། དེ་ན་ནང་བཞིན་ཁོང་འགྲུལ་ལེ། ཁོང་ཁེ་ན་དེ་ཙ་ན་ཁེ་ན་ཞུ་བ་མི་འདུག་ཨ། རྒྱ་ལམ་མ་མང་པོ་མཛད་ཀྱག། རྒྱ་ལམ་མི་ཀ་ཁེ་ན་མི་ཚང་མ་འདུག་ཤ་སི་བེས་ཁང་རྩིག་ཡ་མཛད་ཀྱག། དེ་ན་མཉམ་པོ་མཉམ་པོ་ཁེ་ན་རྟ་ནང་དུད་འགྲོ་ཁྲིད་ཁྱོག་ཁན་ངོ་ན་དུད་འགྲོ་ངོ་ན་ཁེ་ན་འདུག་སེ་རྟ་ནང་མ་ཚད་པའི་མི་ང་ཏང་སྨན་ཁང་སང་མཉམ་པོ་མཉམ་པོ་དུད་འགྲོ་དེ་ཙ་ན་དུད་འགྲོ་ཁྲིད་དེ་མང་པོ་འགྲུལ་ཆ་ལ་དུད་འགྲོའི་སྨན་ཁང་ན་ཕར་ལ་ཁེ་ན་པ་ར་པ་རེ་ཀ་ཇ་ག་ཇ་ཡེ་ཀ་ཁེ་ན་ཆོས་རྒྱལ་མྱ་ངན་མེད་དེ་རྩིག་ག་མཛད་ཀྱག་ཞུ་བ་མི་འདུག་བ། དེ་ཙོགས་སི་ཁེ་ན་དེ་ནས་ཁོང་བདེན་པའི་མ་ན་དམག་ཁུག་མ་ན་མེད་ད་དུ་བག་ར་ཡི་ཟེར་ཁན་བིལ་ཀུལ་མེད་ད། དེ་ནས་བྱམས་ནང་སྙིང་རྗེ་ནང་དེ་ནས་རང་གི་མཛད་པ་མཛད་རྣམ་བཟང་པོའི་ཐོག་ན་ཁེ་ན་དེ་ནས་ཁོང་རི་རྒྱལ་ཁབ་པོ་རྒྱ་གར་མེད་ན་ཨབ་གྷ་ནི་སི་ཐན་ཚག་དག་ས་པ་ཀི་སི་ཐན་ཚག་དེ་ཚང་མ་ཁོ་རང་ཨ་སམ་ན་བཏང་ཁན་གྱི་ཁེ་ན་དེ་ཚག་པ་དེ་ནས་ཕེ་ལ་ཡ་ཚག་ཁ་ཚག་པ་འོ་དེ་དུས་ལ་དེ་ནས་ནང་པ་སངས་རྒྱས་པ་གྱུར་རེ་ཐིག་ན་དེ་ནས་ཁོང་མ་ཞི་བ་སྐྱོད་པ་སང་ན་དེ་ནས་སངས་རྒྱས་ནང་སངས་རྒྱས་སི་ཆོས་ནང་དེ་ནས་སངས་རྒྱས་སི་རྗེས་འཇུག་དགེ་འདུན་ཚང་མ་ལ་ཁེ་ན་ཁོང་མ་དད་པ་ནང་ཨ་ཟུག་ཡོད་པ་སང་ན། ཁོང་ག་རུ་ཕེབས་ནང་ནང་པའི་ཁེ་ནང་དགྲ་བཅོམ་པའི་ཙོགས་ཤིག་མཇལ་ན་ད་ཁོ་མཛད་དགོས་པ། དགེ་སློང་ཞིག་དགེ་འདུན་ཞིག་དགེ་སློང་མེད་ཟུག་ཤིག་མཇལ་ནང་། དེ་ནས་ཁོང་ཆིབས་སི་ཀ་ན་བབས་སེ་དཔུང་པའི་ལྷ་ང་གི་ས་བཙུགས་སེ་ལག་གི་ཐལ་མོ་སྦྱར་ལེ་མཇལ་ལེ་སྐྱབས་ཞུ་རུ་བ་དེ། ད་དེ་དུས་ལ་ངེ་ན་དེ་ནས་སམ་རཱཊ་ཨ་ཤོ་ཀ་ནང་པ་གྱུར་ནང་། ཡང་ཁོང་ངི་མ་བློན་པོ་ཁག་ཅན་རེ་ནང་བློན་ཟེར་ར་ཙོགས་བཀའ་བློན་ཟེར་ར་ཙོགས་ཡ་སྐུ་དྲག་ངུན་ག་ངུན་ཁེ་ནང་ཨ་ཕ་ནམ་རྒྱུན་ནི་ཁེ་ནང་རྒྱལ་པོའི་ཞབས་ཕྱི་ཞུ་ནང་དེ་ནས་རྒྱལ་པོའི་ཁེ་ནང་ཁྲིམས་ནང་དེ་ཚང་མ་ཕྱག་ལས་ནང་དེ་ཚང་མ་དར་ཞིང་རྒྱས་པ་ཆ་ཆ་དུས་སི་ཀ་སྒྲུབ་ཆ་ནང་དེ་ཚང་མ་ཡར་རྒྱས་གོང་འཕེལ་ཡོང་ཆ་ཟིག་ཡ་མི་ཁག་ཅན་རེ་ཁོ་ག་རུང་ཚ་ཡོང་བ་ནང་། འོ་ཙོགས་སེ་མི་རྩ་ཅན་ཁག་ཅན་ནང་བེག་ག་འོང་ནང་པ་སངས་རྒྱས་སི་ན་ད་རུང་མ་ཆུ་ད་སྔན་ལ་ཁོང་ན་ག་ཟུག་ཞིག་ཆོས་ལུགས་ཤིག་ཡ་དད་པ་ནང་མོས་པ་ཡོད་པིན་ཡ་ནེ་ཀ་འདུག་སེ་ཡོད་པ་སང་ན་ད་ཨི་རྒྱལ་པོ་ཆོས་རྒྱལ་མྱ་ངན་མེད་དེ་ཁེ་ན་ཆིབས་སི་ཀ་ན་བབས་སེ་དེ་ནས་འོ་ལོ་ཙོགས་ལ་ཁེ་ན་ལག་དཔུང་པའི་ལྷ་ང་ས་བཙུགས་སེ་ཐལ་མོ་སྦྱར་ཏེ་དགེ་སློང་ནང་དགེ་འདུན་ནང་དགེ་སློང་མ་ཚག་དེ་ཚང་མ་ལ་ཕྱག་ཕུལ་ལ་ཅིག་དེ་ལས་ཏེ་བོ་ལ་ཁེ་ན་ཁོང་མི་འགྲིག་པ་སྐྱོད་དེ་འདུག་ཨ་ལེ། ཏེ་བོ་ལ་ཁོང་མི་འགྲིག་པ་སྐྱོད་དེ། དེ་ནས་རྒྱལ་པོ་བ་ཁེ་ན་བཀའ་དྲིན་ཞུ་ཐུབ་འདུག་བར་བར། མ་ན་རྒྱལ་པོ་ཁེ་ན་ཁྲིག་ནོག་ཉེ་རང་ནང་པ་སངས་རྒྱས་སི་ཆོས་ལ་དད་པ་ཡོད་དེ་ནོག་ཨིན་ནའང་ཉེ་རང་ཁེ་ན་སམ་རཱཊ་ཨ་ཤོག་ཨིན་ནོག་ཆོས་རྒྱལ་མྱ་ངན་མེད། དེ་ནས་ཨི་ཙོགས་ལ་སུ་ནང་ཐུག་ཁན་གང་མ་ལ་ཁེ་ན་ཆིབས་སི་ཀ་ན་བབས་ཤ་དེ་ནས་དཔུང་པའི་ལྷ་ང་ས་བཙུགས་སེ་ལག་གི་ཐལ་མོ་སྦྱར་ལེ་དེ་ཟུག་མཛད་ཅེས་པོ་ཁེ་ན་དེ་ནས་བདེན་པའི་དེ་ནས་རྒྱལ་པོ་ཆེན་པོའི་ཆེ་བ་གནོད་ཅེས་སི་ཕྱག་ལས་ཨིན་ནོག་ཆེ་བ་ནང་ལ་རྒྱ་གཉིས་ཀ་གནོད་ཅེས་ཨིན་ནོག་དེ་ཟུག་མ་མཛད་ཟེར་རེ་ཙ་ཞིག་ཁོང་ང་ཡང་ཡང་ཁེ་ན་དེ་བློན་པོ་ནང་དེ་དྲག་ཞན་ནང་དེ་ཚང་མ་ཁོང་ང་ཞུ་བ་ཕུལ་ཏེ་འདུག་ཨུ་ཚུགས་ཞུ་ཏེ་འདུག་ཨ་ལེ། ཡོད་པ་ཙ་པིག་འོ་ལེ་ཙ་དེ་ནས་ཁོང་ཡང་དགེ་སློང་རེ་དེ་ཟུག་རེ་མཇལ་ན་དེ་ཀ་དེ་ཀ་བབས་ཤ་ན་ཟུག་མཛད་ཅེས་ཨིན་ན་ཙ་པིག་རྣམ་རྟོག་སང་སྐྱོད་དེ་འདུག་ད་ཁོ་ཆབ་སྲིད་ཟེར་ཁན་པོ་ཡང་ཨ་ལེ་སྲིད་སྐྱོང་ཅེས་སི་ཕི་ཡ། དེ་ནས་ཡང་གཞན་མའང་ཞལ་ལྟ་རེ་ཉན་ནས་མེད་ནས་འགྲིག་ག་མེད་ཀྱག་རྒྱལ་པོ་ཆེན་མོ་ཨིན་ན་ཡང་ཡོད་པ་འོ་རྣམ་རྟོག་སྐྱོད་དེ་འདུག་ཨ་ལེ། ཡོད་པ་ད་ཨ་སི་རེ་རུང་སྤི་ཀ་ང་ཡོད་ང་མ་ཆ་ཆོ་ཡིག་མང་པོ་སྔན་ལ་ཟེར་རིང་མོ་ཆེ་ན། ཞག་ཤིག་ཅིག་ཆ་རུ་ངེ་ན་ལེ་ཆོས་རྒྱལ་མྱ་ངན་མེད་རྒྱལ་པོ་ཨ་ཤོ་ཀ་ཁོང་རི་མཁར་ན་ཁེ་ན་མཁར་རི་ཁག་ཅིག་ན་ཡང་ཁག་ཅིག་ཅིག་ན་གཅིག་པོ་ཞབས་དྲུང་ལ་སྐྱོད་ཙ་ན་མ་ན་ཀོ་རི་ཌོར་ཟེར་ཤ་མེད་ན་ང་ཏང་ཧྲོལ་ཅིག་ཙོགས་ཤིག་པ་རིང་མེད་འདུག་ངེ་ན་ལེ། དེ་རིང་མེད་ན་ཧྲོལ་དེ་གཞུང་ང་ལྷེ་བ་ཅིག་ཨ་ན་དེ་ངོ་ད་དགེ་སློང་ཅིག་སྐྱོད་འདུག་ངེ་ན་ལེ། དགེ་སློང་པོ་ཁེ་ན་ཡང་མ་འདྲ་ཆགས་སྤེག་དང་། དེ་ནས་མ་ང་ཏང་ཟིལ་ཅན་ཞུ་ཆ་མེད་ན་དེ་ནས་ང་ཏང་ཁེ་ན་ན་བཟའ་ནང་དེ་ཚང་མ་མ་ཕྱི་ཆེ་རྒྱ་རྒྱ་གཙང་ང་ཅན་ནི་སོ་མ་མེད་ཁན། དེ་ནས་ཨིན་ན་ཟུ་བ་ཁོང་ཞལ་གདོང་ནང་གཟུགས་པོའི་ཚུགས་ནང་ཅི་ཚང་མ་མ་ང་ཏང་ཡང་རྒྱ་ལེགས་མ་ང་ཅན་ཅིག་མེད་ཁན་ཅིག་སྦུན་སྦུན་ཅིག་ཙོགས་ཤིག་ཞུ་ནང་ཡ་དེ་ཟུག་ཤིག་གི་ དགེ་སློང་ཅིག་ཨ་བོ་ཕྱོགས་ན་ཕེབས་པ་སང་ན་དེ་ཆོས་རྒྱལ་མྱ་ངན་མེད་ནང་འཛུལ་དུ་སྐྱོད་སྐྱོད་པ། རྒྱལ་པོ་ཨ་ཤོ་ཀ་ཉེ་རང་ལེ་ད་འདི་ན་དགེ་སློང་ཅིག་སྐྱོད་འདུག། ང་ཁོང་ང་ཐལ་མོ་སྦྱར་རེ། དེ་ནས་ང་དགེ་སློང་ང་ཕྱག་འཚལ་ཞུ་ཡིན་ཐུགས་ལ་དགོངས་སེ་དགོངས་འདུག་པ། སྐྱབས་ཡང་དེ་རྒྱལ་པོ་བློན་པོ་ནང་དེ་ཚང་མ་དེ་དྲག་ཞན་ཚང་མ་ཉེ་རང་དོ་མ་མཛད་ཟེར་ཀ་རེ་དེ་ཞལ་ལྟ་དང་ང་ཁོ་རེ། དེ་ནས་ཨི་ཟུག་རྒྱབ་དོན་ཡམ་དོན་གཉིས་ཀ་ལ་གཟིགས་འདུག། ཉེ་རང་ཧྲོལ་པི་ན་སུ་ཀ་རེ་ཡོང་ང་ད་མི་འདུག་ཨ་ན་དེ་ངོ་ལ་རྒྱབ་ན་ད་ཡོང་ང་མི་འདུག་ཨ་མདུན་ན་ད་ཡོང་ང་མི་འདུག་ཨ། དོ་པ་སུའང་མ་ཡོངས་པ། དེ་ནས་དགེ་སློང་པོ་མདུན་ལ་སླེབས་པ། དེ་ནས་ཁོང་དེ་ཀ་ཡང་པུགས་མེ་ལྷ་གཉིས་ས་བཙུགས་སེ་ལག་གི་ཐལ་མོ་སྦྱར་རེ། དེ་ནས་དགེ་སློང་པོ་ལ་ཕྱག་འཚལ་ལ་མཛད་དེ། ད་དགེ་སློང་པོ་མོལ་འདུག་ཉེ་རང་ལེ། ཨོ་ཧོ། ད་སྐལ་བ་བཟང་། བསོད་ནམས་ཆེ། དེ་ནས་རྗེས་སུ་ཡི་རངས། ཉེ་རང་ཙོགས་སེ་ཨི་ཟུག་ཆོས་རྒྱལ་ཆེན་མོ། དེ་ནས་ང་ཙོགས་སེ་གྲྭ་པ་ཇན་ཇན་ཅིག་ག་ཁྱེར་ནང་། དེ་ནས་ཨི་ཟུག་མ་ན་ཕྱག་འཚལ་ཅེས་པོ། བདེན་པས་དེ་ནས་ད་ཆོས་རྒྱལ་ཉེ་རང་ཁྱེར་ནང་། དེ་ནས་རང་ང་ཆེ་ང་ཙམ། དེ་ནང་ཁྱེར་ནང་དེ་ནས་ཕོ་སོ་ཞུ་ཅ་མེད་ན་ང་དང་། དེ་ནས་དེ་ཚང་མ་ཕང་ང་མཛད་དེ། དེ་ཟུག་གི་ཁྱེར་ནང་གུས་པ་ནང་གཞན་མ་ཁྱེར་ནང་བརྩེ་བ་ནང་གུས་པ་ནང་ཟུག་མཛད་ཅེས་པོ། དེ་ནས་ཨ་སི་ལ་ད་རྗེས་སུ་ཡི་རང་ཤ་ཟེར་ནོག། ཐུགས་རྗེ་ཆེ་མོལ་ལ་མཛད་དེ་དགེ་སློང་པོ། འོ་ན་ཅིག་རྒྱལ་པོ་ཨ་ཤོ་ཀ་མོལ་ལ་མཛད་འདུག་ཉེ་རང་ང་ཉེ་རང་ཕྱག་ཕུལ་ཏེ་མ་སྙིང་ཐག་པ་ན་ང་ཁྱེར་ན་དད་པ་ནང་མོས་པ་ནང་ཕུལ་ཡིན། ཡིན་ནང་ངའི་ཡོག་ན་ཡོད་ཁན་ནི་དེ་ནས་མ་བློན་པོ་མང་པོ་སྐུ་དྲག་མང་པོ་དྲག་ཞན་མང་པོ་དེ་ནས་ཨི་ཡུལ་ལ་ཁྱེར་ན་ཐ་ད་མི་འདུག་ཧ། དེ་ཕི་ཡ་ཁྱེར་ན་ཉེ་རང་ཕི་ལོག་ག་སྐྱོད་དེ་ན་སམ་རཱཊ་ཨ་ཤོ་ཀ་ང་ཁྱེར་ན་པུགས་མེ་ལྷ་ང་ས་ཚུགས་ཕྱག་ཕུལ་ཟེར་རེ། མ་མང་པོ་གཞན་མ་ས་ཤ་ད་མ་མཛད་དེ། མ་ན་མོལ་འདུག་ཡ་ལེ། སུས་པ་ས་ན་ཨོ་ཧོ་ད་དོ་ཀག་སྤོ་ར་རྒྱལ་པོ་ར་མོལ་འདུག་ཧ་ལེ། ཡིན་ནང་མི་སྟོ་ད། ངའང་ཅི་གཏོང་ཞིག་ཤེས་སེད། མ་ན་རྒྱལ་པོ་རང་ཁྱེར་ན་འདི་རིང་ང་ཉེ་རང་ཅིག་ང་སྟན་མོ་དགེ་སློང་པོ་ལ་ཧ་ལེ། དེ་ན་ཧྲོལ་བི་ན་ཁོང་གཉིས་ཀ་ག་ཀ་ཐུག་དེར་རྡོ་ལ་ཁྱེར་ན་དེ་ནས་ཤིང་གི་ཁྱེར་ན་ཏེ་བུལ་ཙོགས་ཕང་ཕྱོགས་ཙོགས་མཛད་དེ། དེ་ལྟ་ག་ཁྱེར་ན་ད་ང་ཏང་དེ་སྔན་མའི་ཅ་ལག་བོར་ར་མཛད་ཅ་མེད་ན་ང་ཏང་ཌེ་ཀོ་རེ་ཤན་པིས་ཟེར་ནོག་པ། དེ་ཙོགས་ལ་ཡོད་ན་ག་ཟུག་ཡོད་དེ་ནང་སྔན་མའི་སུ་ར་ཧི་ཞུ་རུག་པ། ང་ཏང་དེ་སྔན་མའི་དུས་ལ་རྒྱལ་པོ་གུན་ལ་ཁྱེར་ན་སྐྱེམས་ཞུ་ཅ་སི་ང་ཏང་ཆང་སྐྱན་ཙོགས་ཟེར་ནོག་པ། ང་ཏང་ལ་དྭགས་པ་ཆང་སྐྱན་ཟེར་ནོག། སུ་ར་ཧི་ཞུ་ན་དེ་ནས་དེ་ཀ་ཁྱེར་ན་སྐེ་རིང་མེད། དེ་ནས་ཡུ་བ་ཁྱེར་ན་ཆེན་མོ། དེ་ནས་བམ་ཆུ་ཁྱེར་ན་མ་ཕྲ་མོ་ནང་ཆེན་མོ་བཟོ་ཡོད་ཁན་སུ་ར་ཧི། དེ་ཚོ་རྒྱལ་པོ་གུན་དེ་ཚང་མ་སྐུ་དྲག་གུན་གདོང་ལ་སྐྱེམས་ཞུ་ཅ་ལ་རྒྱ་གར་ལ་སུ་ར་ཧི་ཞུ་གི་ཟེར། ང་ཏང་ཆང་སྐྱན་ཞུ་ན་ད་ཆང་སྐྱན་ན་སང་སུ་ར་ཧི་ད་ཡིག་སོ་སོ། འོ་དེ་ཟུག་ཞིག་རྙིང་པེག་དེ་ཀ་མ་བདེ་མོ་ཅོས་སེ་ཌེ་ཀོ་རེ་ཤན་ནི་ཕི་ཡ་བོར་ར་མཛད་དེ་ཡོད་པ་སང་ན། ཨི་དགེ་སློང་པོ་ཉེ་རང་ལེ་དེ་ཀ་ན། འོ་དེ་སུ་ར་ཧི་ཁེ་ན་བཞུགས་སེ་ན། འོ་དེ་བམ་ཆུའི་ནང་བིངས་སེ་སྐྱོད་འདུག་ཉེ་རང་ལེ། དེ་པོ་ད་པད་རྒྱལ་པོ་ཧ་ལས་འདུག་པ་ན། ཁོང་ཁེ་ན་དགྲ་བཅོམ་པ་བཞུགས་སེ་ཀྱང་རྫུ་འཕྲུལ་རྫུ་འཕྲུལ་ཁེ་ནས། ཅབ་སུ་ར་ཧི་ནང་བཞུགས་སེ། སུ་ར་ཧི་ཁེ་ནང་བཞུགས་སེ་ན། བམ་ཆུའི་ནང་བིངས་སེ་ཡོང་བ་ཞིག་རྒྱལ་པོ་ཧ་ལས་འདུག་ག་ལེ། དེ་ནས་དགེ་སློང་པོ་མོལ་ལ་མཛད་འདུག་ཉེ་རང་ལེ། རྒྱལ་པོ་ཆེན་པོ། འདི་ལ་ང་ཁེ་ན་ཡོད་ཤེས་འདུག་ཟེར་རེ། ཉེ་རང་སང་སུ་ཅི་ཅི་ཡང་མ་མོལ་ལེ་ཕི་ལོག་ག་མོན་སུའང་མ་མོལ་མོལ་ལེ་ནང་སྐྱོད་འདུག་ཉེ་རང་ལེ་ཁྱོད། སྐྱོད་པ་དེ་ནི་རྒྱལ་པོ་མ་ན་བདེན་པའི་ཧ་ལས་འདུག་ཧ་ལེ། མཐོང་བཟོ་ཁེ་ན་ན་ཇན་ཇན་མ་ན་ཅང་ཡོན་ཏན་ཅན་མ་ཆེན་མོ་མེད་དང་ཤེས་རབ་ཡོད་དང་མཁྱེན་རྒྱ་ཡོད་ཁན་ནང་དེ་ནི་དེ་མེ་ཁོང་ཁེ་ན་སངས་རྒྱས་སི་གསུང་བ་ཁེ་ན་མ་མང་པོ་དེ་ནི་ཕྱག་ལེན་ཉམས་ལེན་མཛད་ཁན་གྱི་ཙོགས་ཤིག་ཡ་ང་ཏང་ཁེ་ན་ཁོང་རྟོགས་པ་ཁེ་ན་མཐོན་པོ་ཡོད་ཁན་གྱི་ཙོགས་ཤིག་དེ་ཟུག་ཤིག་གི་མཇལ་ལ་མི་འདུག་ཁོང་གི་ན་བཟའ་ནང་གདོང་གཟར་ནང་གཟུགས་པོའི་ཆགས་སྡང་ནང་དེ་ཚང་མའི་ཀ་ཡིན་ནང་ཁེ་ན་ཁོང་དགྲ་བཅོམ་པ་གོ་འཕང་ཐོབ་སེ་ཏོ་ཙོགས་སེ་རྫུ་འཕྲུལ་ཁེ་ན་ཡོད་པ་སང་ན། དེ་ནས་རྒྱལ་པོ་ཁེ་ན་ཏེའོ་མ་ཤ་ལ་འདུག་ཅ་ན་ཡང་ནི། རྟིང་མ་ཞག་ཅིག་ཡ་དེ་ནས་ང་ཏང་དར་བར་ཞུ་ཅ་མེད་ན་ད་ཚོགས་པ་ཆེན་མོ། རྒྱལ་པོའི་ཁེ་ན་ཚོགས་པ་ཆེན་མོའི་ནང་དར་བར་རི་ནང་། དེ་ནས་ཁོང་འོ་དོ་ང་ན་མཉམ་པོ་དེ་ཟུག་གནས་ལུགས་ཤིག་ཤར། དེ་ཟུག་དགེ་སློང་གི་ནང་ང་ཐུག་ང་ཏང་ཚང་མ་སང་། མི་ཁེ་ན་གདོང་ང་ལྟ་སེ། མི་ཁེ་ནང་ཆ་ལུགས་ལ་ལྟ་སེ། མི་ཁེ་ནང་གོ་ལ་ག་ལྟ་སེ། དེ་ནེ་ཁེ་ནང་སུ་ཨ་མ་ཀུ་སྟི་ཅོ་ཅས། གོས་ཀ་སྟེགས་སེ་བོར་ཅས། ནམ་མཁའི་གོ་བ་ཁྱེར་ཅས། སུ་ཨ་ཁེ་ནང་མཐོང་ཆུང་ཞུ་རུག་པ་ང་ཏང་ཧ་ལ་བོད་སྐད་དི་ནང་མ་ན་དེ་བོ་ལ་ཁེ་ནང་རིན་མེད་ཅོ་སེ་ཁོ་ཨ་ཁེ་ནང་ཁེ་ཏ་ཁ་ཙོགས་པོ་ཅང་མི་འདུག་པ་ཟེར་རིག། ཏོ་ཙོགས་སི་ཁེ་ནང་མི་ཡ་ཁེ་ནང་མ་ན་མི་མཛད་ཅས། མི་ང་ཏི་མདུན་ལ་ཡོད་ཁན་ནི་མི་ནང་ཁེ་ནང་ཙམ་ཅིག་ཡོན་ཏན་ཡོད། ཙམ་ཅིག་ཤེས་པ་ཡོད། ཙམ་ཅིག་མཁྱེན་རྒྱ་ཡོད། ཙམ་ཅིག་ཤེས་རབ་ཡོད། ཁོང་ཙམ་ཅིག་མཁས་པ་ཡིན། དེ་ཨ་ཟུག་པོ་ཁེ་ནང་ཁོང་ངི་དད་པའི་ནང་ཁོང་ངི་ཐུགས་སེམས་སི་ནང་ཁོང་ངི་རྣམ་ཤེས་སི་ནང་ཡོད་དེ་ནོག། ཕི་ལོག་ག་ང་ཏང་ཤེས་ཤེས་མ། བས་ང་ཏང་ཞུ་ཆ་སང་ཡོང་འདུག་པ་ལ། གང་ཟག་གིས་གང་ཟག་གི་ཚོད་ཟིན་པར་མ་གྱུར་རོ་མོལ་ལེ། གང་ཟག་ཟེར་ན་ང་ཏང་མི་ཡ་ཞུ་ཟེར་ཀྱང་། གང་ཟག་ཅིག་ཅིག་མི་ཅིག་ཅིག་ཡང་མི་ཅིག་ཅིག་ཚོད་ཟིན་ཅས་ཁེ་ནང་མ་དཀགས་པོ་ཡིན་གང་ཟེར་ནོག། ཁོང་ཅི་བཞུགས་སེ་ཅི་བཞུགས་སེ་ནོག། དེ་ཕི་ཡ་ང་ཏང་སུ་མིག་ནང་ཐུག་ནང་དེ་བོ་ལ་ཁེ་ནང་ཀུ་སྟི་ཅོ་ཞུ་ཅས། དེ་བོ་ལ་ཁེ་ནང་བྱམས་པ་ནང་དེ་བོ་ལ་ཁེ་ནང་སྙིང་རྗེ་ནང་མཉམ་པོ་དེ་བོ་ལ་ཁེ་ནང་ང་ཏང་ཞལ་ལྟ་བདེ་མོ་མོལ་ལ་མཛད་ཅས། ཁོང་ནང་མཉམ་པོ་ཁེ་ནང་འབྲེལ་ལུགས་པོ་ཁེ་ནང་དེ་ནེ་མ་བཟང་པོ་མཛད་ཅས། ཅན་ཅན་གྱི་ཡོད་འགྲོ། ཕྱུག་པོ་ཡོད་འགྲོ། སུ་ཡོད་འགྲོ། དེ་བོ་ཁེ་ནང་ང་ཏང་ནང་པ་སངས་རྒྱས་པའི་མི་ནང་པ་སངས་རྒྱས་སི་རྗེས་འཇུག་ཡིན་ཁན་ནི་ཁེ་ནང་དེ་ནེ་འོ་དོ་ཁྱད་ཆོས་ཅིག་ཅིག་ཁེ་ནང་དེ་བོ་ཡོང་སོང་ན། ཚང་མ་ཀུན་སྙོམས་ཤིག་མཛད་དེ། ཚང་མ་ཁེ་ནང་ང་ཏང་རེས་པེཀ་མཛད་ཅས། སྐྱོད་པ་ཨི་ཡ་ཟུག་པོ་རུངས་པོ་ང་བདེ་མེད་ཚོར། དེ་ཕི་ཡ་ཁེ་ནང་མི་ཇ་ཚང་མའི་སྤྱན་ལམ་སྙན་ལམ་མ་ཕུལ་ཡིན་བསམ། སྟིང་ནེ་སི་ཀ་ཡང་རུང་ཞིག་ཁུར་མཇལ་ཡིན། ཡིན་ན་དཔེ་ཆའི་ནང་ཡ་ཡང་དཔེ་ཆའི་ནང་འི་ཅེ་ནལ་བོ་ལ་ཁེ་ནང་སབ་སི་ཀ་རའིབ་མཛད་ཁན་པོ་ཙ་པིག་དཀོན་མོ་ཞིག་རེད་འདུག། ཡ་ཙ་ཡིག་གི་གཟིགས་ཁན་ནང་ཚང་མ་ཉུང་ངུ་ཞིག་རེད་འདུག། ངས་སྔན་ལ་ལན་ཁ་ཅིག་ཞུ་ཐིག་ཡོད། འི་ཅེ་ནལ་བོ་ལ་གཟིགས་སེ་སབ་སི་ཀ་རའིབ་མཛད་དེ་ཀོ་མེན་རེ་མཛད་དེ་ལའིཀ་རེ་མཛད་ན། དེ་ནེ་འི་ཀ་མང་ཉུང་པེ་ནེ་ཅི་ཡོང་ན། དེ་དག་ས་ང་སྔན་ལ་ཞུ་ཁན་ནང་བཞིན་ང་ལན་ཁ་ཅིག་ཞུས་པིན། དེ་ནེ་ང་ཏང་དག་ས་རྡོ་རྗེ་གདན་མདུན་ལ་བི་ཧར་ལ་ཁེ་ར་ཏི་ཟེར་ཁན་ནི་ཡུལ་འདི་ན། དེ་ནེ་གྲོང་པ་86 མི་གྲངས་486། དེ་ནེ་དེ་གྲོང་ཁྱེར་བའི་བོ་མ་ངལ་བ་ཅན་ན་འུ་ཐུག་ཡོད་པ། ང་ཙ་པིག་ཁོང་ང་རོགས་རམ་ད་རེ་བཅོས། ཨིན་ན་ཡོང་ཁན་ནི་པེ་ནེ་ཚང་མ་ཁེ་ནང་འོ་དེ་རོགས་རམ་དེ་ན་སྐྱོད་ཆ་ཟེར་ནོག། སྐྱོད་པ་ང་ཆ་ལ་ཆོ་ལེགས་ཤིག་ཞུ་ཁན་བོ་གཟིགས་ན། མཉམ་པོ་མཉམ་པོ་ཁེ་ནང་འོ་དེ་ལའིཀ་རེ་ཤེར་རེ་མཛད་དེ། ཀོ་མེན་རེ་དེ་ཟུག་རེ་མཛད་དེ། སབ་སི་ཀ་རའིབ་མཛད་ན། དེ་ནེ་དེ་བོའང་ཁེ་ནང་ངེ་ཅག་ཚང་མ་ཆོ་ན་ཁེ་ནང་དགེ་བའི་ཕྱོགས་ལ་སྐྱོད་ཆ་ནོག། ང་ཆོས་ཀ་ནི་ལས་པའི་ནང་ཁེ་ནང་ཨི་ཟི་ཡང་ཆུ་ཐིག་གི་དེར་པ་སྐྱོད་ཆ་ནོག། ལོ་ས་བཟང་པོའི་ནང་སྐྱོད་ཆ་ནོག། དེ་ན་ཞུ་ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཇུ་ལེ།